ཡང་སྐྱར་ཚང་མ་ལ་ཇུ་ལེ། སྔོན་མའི་བི་ཌིའོ་བརྒྱུད་དེ་ངས་ལ་དྭགས་སི་མི་མང་ཚང་མ་ལ་ང་རང་བསམ་པ་ནང་ཞུ་ཡིག་ཕུལ་ལ་མཛད་པིན། དེ་རེ་སེ་ཐོག་པའི་ཀ་ཟུག་ངས་གོ་མ་ཞུས། ཡང་སྐྱར་ངས་དེ་རིང་ལ་དྭགས་པ་དེ་ནང་འགོ་གཙོ་དབུ་སྐྱོང་ལྷན་རྒྱས་ཀུན་ལ་མ་ཞུ་བའི་གི་ཚུལ་ལ་མ་ཞུས། དེ་རིང་ཞག་པོ་ལ་དྭགས་སི་ནང་སུ་ཞིག་ཡིན་ནང་འདྲ། ང་ཏང་ངི་སྲུང་སྐྱོབ་པོ་ནན་ཏེ་ནང་དེ་བ་ཚེར་ཀ་མེད་མཁན་ཅིག་མ་ནེ་མེད་དེ་ནོག། ཀ་སྡེ་ཞིག་ཡིན་ནང་ཀ་སྲིད་ཅིག་ཡིན་ནང་ཀ་ཚོགས་པ་ཞིག་ཡིན་ནང་། ཡིན་ནང་ད་དེ་རིང་ང་ཏང་དམིགས་བསལ་ལས་སྲུང་སྐྱོབ་ཚང་མ་སྡེ་ཚང་མ་ཚོགས་པ་ཚང་མས་འི་རྒྱ་གར་རི་རྩ་ཁྲིམས་སི་ནང་སྲུང་སྐྱོབ་པའི་སྐོར་ལ་ཞལ་ལྟ་མ་ནེ་ས་ལ་མཐོང་བ་མི་རུག་ག་ལེ། དེ་ནེ་དེ་བས་བཞག་སྟེ་ཐེ་ཚོམ་སོ་མ་ཐེ་ཚོམ་རྒྱུ་རེ་འདུག་ག་ལེ། དེ་ཕི་ཡ་ངས་ཡང་ལ་དྭགས་པའི་གི་ཚུལ་ལ་ང་རང་མང་ཉུང་ཅིག་བསམ་པའི་སྐྱེ་རག་དེའོ་ཞུ་ཅེས་མ་གཏོགས་ང་མཁས་པ་ཞིག་མེན། ངས་ཟེར་མཁན་པོ་ཏན་ཏན་ནན་ནན་མེན་ནང་སྲིད་ཅེས་ཡིན་ནོག། ཚང་མས་རང་རང་ངི་བརྟག་དཔྱད་ཅོ་མཛད་ཉན་ཅེས་ཡིན་ནོག་ག་ལེ། སོང་པ་སང་ཡང་སྐྱར་ངས་སྐུལ་མའི་གི་ཚུལ་ལ་ང་ཏང་ལ་དྭགས་ལ་ད་ཡུ་ཊི་ཐོབ་སྟེ་སྟིང་ན་མ་འོངས་པའི་ལ་དྭགས་པོ་བརྟན་པོ་བརྟན་གཞི་ཅན་བརྟན་གཞི་ཅན་ནི་ཡར་རྒྱས་སི་ཀ་འགྲུལ་ཅེས་ལ་སྲུང་སྐྱོབ་ལུས་ཆུག་ཅེས་སི་ཕི་ཡ་ས་སྐྱ་དེ་ཐོག་ན་ལས་སྣེ་ཐོག་ན་ཤེས་རིག་སི་ཐོག་ན་སྐད་དེ་ཐོག་ན་མི་རྒྱུད་དེ་ཐོག་ན་འི་ལ་དྭགས་པོ་སྐྱོབ་ཤེས་ལུས་ཆུག་ཅེས་སི་ཕི་ཡ། དེ་ནེ་ཡར་རྒྱས་པོ་དེ་ཟུག་ཞིག་ཆ་དགོས། ཀ་ཡར་རྒྱས་པོ་མ་འོངས་པའི་རྒྱུད་འཛིན་གུན་ནང་ཕན་ཐོགས་ཅན་ཅིག། དག་ས་ཡར་རྒྱས་ཅོས་ཏེ་ན་མ་འོངས་པའི་རྒྱུད་འཛིན་པའི་ཕི་ཡ་ཅང་ལུས་ས་མེད་ན་དེ་ནེ་དེ་བོ་ལ་ང་ཏང་བརྟན་གཞི་ཅན་ནི་ཡར་རྒྱས་ཟེར་ཉན་ཅེས་མེན་ནོག་ག་ལེ། དེ་བོ་སོང་པ་སང་དེ་རིང་ང་ཏང་ནི་ལ་དྭགས་སི་ནང་ང་མང་ཉུང་ཐེ་ཚོམ་གཞོན་ནུ་ཚང་མ་ཕྱི་མི་ཚང་མ་གསལ་པོ་ཞིག་ང་ཏང་ནི་ཚིར་རང་བཞིན་བཞུགས་སེ་ད་ཀ་ཟུག་སྲུང་སྐྱོབ་པོ་རྒྱལ་ཟེར་ཅེས་སུ་མེད་ཅེས་པའི་བཞག་སྟེ། ལེ་ཇིས་ལེ་ཅར་རི་སྐོར་ལ་སྤེ་ར་སལ་ལ་ནོག། ཀ་བོ་ང་ཏིའི་འགྲོ་དོན་ཡིན་མིན་ཐོབ་མ་ཐོབ། དེ་ནེ་སིགས་ཤེ་ཌིའུལ་བོ་ང་ཏང་འགྲོ་དོན་གྱུར་ཏེ་དག་ས་མོལ་ལེན་ཡིན་ནོག། དེ་བོ་ང་ཏང་མ་ཐོབ་བ་ནོག། རྒྱ་གར་རི་རྩ་ཁྲིམས་སི་ནང་ཨར་ཊི་ཀལ་371A ནང་B C ཟེར་མང་པོ་ཡོང་འདུག། དེ་གུན་ནི་སྐོར་ལའང་སྤེ་ར་སལ་ལེན་ཅང་ཡོད་དེ་ནོག། སོང་པ་སང་དེ་རིང་ང་ཏང་ངི་དགོས་དོན་པོ་ཡོད་དེ་ནོག། ད་འི་སྲུང་སྐྱོབ་པོ་ཚང་མ་ཅི་ཅི་འདུག། མང་ཉུང་ང་ཏང་ཚང་མས་གྲོས་བསྡུར་ཅོ་ཨ་ཟ་སྟེ་གྱུས་སོང་སྟེ་ནོག། པྲོ་ཕེ་སར་ཚང་མས་མོལ་ལ་ཟ་འདུག། ཕྲུ་གུ་གུན་སྐྱོད་དེ་བྲིས་སེ་བཏང་སེ་འདུག། ད་ཀ་རུ་ཡོད་མཁན་པོ་ལ་དྭགས་རེ་ལེ་ཝེནཊ་ལ་དྭགས་ལ་ཕན་ཅེས་ཅན་ཅིག་ང་ཏང་ཆ་དགོས། མེ་གྷ་ལ་ཡ་ན་ཡོད་མཁན་མི་ཛོ་རམ་ན་ཡོད་མཁན་བོ་ཌོ་ལེན་ན་ཡོད་མཁན་པོ་ཁ་ཏང་ཨ་ཁྱོངས་སེ་ལ་དྭགས་ལ་ཕབ་སྟངས་ཡོད་ན། དེ་ན་མ་མང་པོ་ཕན་ན་མེད་འགྲོ། མགོ་ལོག་ཨང་ཆད་འགྲོ། དེ་ཕི་ཡ་བཟོ་སྐྱོར་རྒྱ་སྒྱུར་མ་ནེ་ཁྱོང་དགོས་སེ་འགྲོ་ལེ། སིགས་ཤེ་ཌིའུལ་གྱི་གལ་ཏེ་ང་ཏང་ལ་དྭགས་ལ་བཏང་ཅེས་ཆ་ན། དེའོ་སོང་པ་སང་ཚོགས་འདུ་སེ་ཕྱོགས་ནང་མ་གྲོས་གླེང་ཅོ་ཨ་ཟ་ད་རག། ང་ཏང་ད་རུང་ཁོང་བའི་མོལ་ལ་ཟ་དེ་འགྲོ་ཅི་ཅི་ཀ་བབ་ཟེར་མཁན་འགྲོ་མཁས་པ་གུན་སྟུན་ན་ཟ་ད་རག། སོང་པ་སང་ང་ཏང་ན་ལ་དྭགས་སི་ནང་བརྟག་དཔྱད་ཅོས་སེ་སིལ་ལ་ཟ་དེ་མཁས་པ་མ་མང་པོ་དེ་ནོག། སྔོན་མ་ང་ཏང་ཚོགས་པ་གུན་གྱུས་ཏེ་སིགས་ཤེ་ཌིའུལ་བོ་རྒྱལ་ཤོག་འདུག་ཟེར་པ་སང་ང་ཏང་དེ་ཀ་ལོ་ཁེལ། ད་དང་དེ་རིང་ང་ཙ་པིག་ཞིག་ང་ཏང་ཨང་ཡོང་བ་བརྟག་དཔྱད་ཅོས་སེ་ལྟ་ན། དེ་ནེ་འི་ཟུག་རིག་བིང་དེ་ཡོང་འདུག་གི་ང་ཏང་ངི་སིགས་ཤེ་ཌིའུལ་མེ་གྷ་ལ་ཡ་མི་ཛོ་རམ་གུན་ནི་ན་ཡོད་མཁན་ཅིག་སང་ན། མེ་གྷ་ལ་ཡ་སང་ཏེའོ་རྒྱལ་ལ་མི་ཛོ་རམ་མི་ན་སིགས་ཤེ་ཌིའུལ་ཡོད་མཁན་འདུག། མི་ཛོ་རམ་མི་སང་རྒྱལ་ལ་ང་ཏང་བོ་ཌོ་ལེན་ནི་ན་ཡོད་མཁན་འདུག། དེ་ནེ་དེ་ཚང་མ་ཕྱོགས་ཤིག་ག་དེ་ན་ཙོགས་ལ་ལ་དྭགས་ལ་ཕབ་སྟངས་ནང་ཕན་ཅེས་སི་སྤེ་ར་མཐོང་ང་མི་རུག། དེ་ཕི་ཡ་ང་ཏང་ངི་དེ་རིང་ལ་དྭགས་པ་གུན་ནི་དྲབ་ཅིག་ཙོགས་ཤིག་ང་ཏང་རང་ཕྱོགས་ན་ཚང་མ་ལོག་སྟེ་འགྲིག་སྟེ། ཡིན་ན་ཟུག་གི་རྒྱལ་ཤོག་ཅིག་ཅིག་སྒྲུབ་ཅེས་འདུག། ཡིན་ན་ཟུག་གི་ད་ང་ཏང་རྒྱལ་ཤོག་པོ་ཅོ་ཅེས་ནོག། ཡིན་ནང་རྒྱ་གར་རི་རྩ་ཁྲིམས་སི་ནང་འདུག་སེ། སྤེ་ཡོང་མི་རེ་བ། You can't have best of everything. ཅི་ཚང་མ་ང་ཏང་ན་ཐད་མཁན་ཅིག་ཐོབ་བ་མེད་འགྲོ། ཡིན་ནང་གཙོ་གཞུང་ནང་པོ་སྤེ་ར་བཏང་བཏང་བཏང་ཅང་རྒྱལ་མཁན་རྒྱལ་ཤོག་ཅིག་རྒྱལ་ལེགས་ང་ཏང་ཀ་བབས་ཉན་ཅེས་ཡིན་ནོག་ག་ལེ། དུ་ངས་རེ་བ་ཅོན། ད་ཚང་མས་མོལ་ཅེས་འགོ་འཛུགས་ཅོན། གྲོས་གླེང་ཅིག་ཀ་བབས་སེ་ཚིར་རང་བཞིན་ཅིག་འཛོམས་ཏེ་ཡང་མཁས་པ་ཚང་མ་བཞུགས་སེ་སྤེ་རའང་སལ་ཅེས་ཅིག་ཆེད་འགྲོ། དེ་ནེ་ང་ཏང་ངི་དེ་བའི་དྲབ་ཅིག་ཁོ་སྐད་ཅོ་ཉན་ན་དེ་ནེ་དེའོ་ང་ཏང་བེས་ཤིག་ཙོགས་ཤིག་གྱུར་ཅེས་ཡིན་ནོག། དེའོ་མ་བརྟན་པོ་ཅོས་སེ་ང་ཏང་གཙོ་གཞུང་ནང་མཉམ་པོ་ལེན་ཉན་ཅེས་ཡིན་ནོག་ག་ལེ། ཡིན་ན་ཟུག་གི་ད་གཙོ་གཞུང་ངང་མཉམ་པོ་འདུག་སེ་དེ་ཟུག་ཞིག་ཅོས་ན་རྒྱལ་ལ་ཆེད་འགྲོ། ཡིན་ནང་ཁོ་འི་ཚིར་ཀའི་ནང་ང་ཏང་ངི་མང་ཤོག་ན་མང་ཤོག་ཨིམ་པ་ཝར་ཅོ་ཅེས། དེ་ནེ་གཞུང་ན་ཉུང་ང་རིག་ཅོ་ཅེས་སེ་ང་ཏང་རྙོག་ཞིག་ཡོང་འདུག་ག་ལེ། དེ་ཕི་ཡ་ང་ཏང་རང་ཐོག་པའི་ཀ་རྒྱལ་ཤོག་པོ་ཟ་དགོས་ཤེས་ཡིན་ནོག་བསམ་མ་རག་ངས། ཅ་ཧེ་ང་ཏང་སོ་མ་ཞིག་ཕིངས་སེ་ཤེ་ཌིའུལ་སོ་མའི་ཅོ་གི་ཟ་དེ་འགྲོ། ཡ་ཡོད་མཁན་ནི་པྲོ་བི་ཞན་པོ་ང་ཏང་ལ་དྭགས་ལ་བོར་རེ་འགྲོ། འི་ཟུག་གི་ང་ཏང་ཚང་མ་དེ་རིང་ཏིག་སོང་སྟེ་འདུག་ཅེས་པོ་ངའི་བསམ་པའི་ནང་ང་ལམ་ཅིག་ག་ང་ཏང་ལེབ་ཅེས་མེན་ནོག། དེའོ་སོང་པ་སང་དེ་རིང་ཐེ་ཚོམ་ཁ་ཅིག་སྤེ་ར་ཁ་ཅིག་ཀའོ་ང་ཏང་དང་དྲི་བ་རིག་བིང་སྟེ་ཡོང་འདུག། ལེ་ཇིས་ལེ་ཅར་བོ་ཁོ་རང་ང་ཏང་ཏེ་ནེ་ཅི་ཡ་མ་ཟེར་རང་ལེ་ཇིས་ལེ་ཅར་ཟེར་ཀྱག་གོ་མ་ཐོབ་མ་ཐོབ་ཡ་ནོག་ལེ། ད་ལེ་ཇིས་ལེ་ཅར་ཟེར་རེ་དག་ས་ཡུ་ཊི་བིད་ལེ་ཇིས་ལེ་ཅར་པོན་ཌི་ཅེ་རི་ན་ཡོད་ཀྱག་ལྡི་ལི་ཡང་ཡོད་ཀྱག་ང་ཏང་གཟིགས་སེ་ནོག། ཏེ་བོའང་དབང་ཆ་ཆ་ཚང་སྤེག་མེ་ནོག། ཁྲིམས་ཅོ་ཅེས་སི་དབང་ཆ་ཡོད་དེ་ནོག། ཨིན་ནའང་ཏེ་ལེ་ཇིས་ལེ་ཅར་བོའི་ནང་ང་ང་ཏང་ཁྲིམས་པོ་ཨེལ་ཇི་ཡ་ག་ཝར་ནར་རེ་ཏེ་བོ་ང་ནམ་ཚུགས་པ་ང་ཏང་རེ་ཊི་ཕའི་མི་ཅོ་ཁོང་པཱས་མི་ཅོ་ཆ་མེ་ནོག་ལེ། སོང་པ་སང་ཏེ་ཡུ་ཊི་བོའི་ནང་ཉམ་པོ་ཊྲའི་བལ་ཨིན་ཅེས་སི་ཞག་སེ་ཊྲའི་བལ་གུན་ནི་ཨའི་ཌེན་ཊི་ཊི་སྐྱོབ་སེ་བོར་ཅེས་སི་ཕི་ཡ་སྲུང་སྐྱོབ་རིག་ཡང་ཉམ་པོ་ཡོད་ན་རྒྱ་གར་རི་རྩ་ཁྲིམས་སི་པྲོ་བི་ཞན་ཅིག་ཡོད་ན་ཏེ་ནེ་ཤི་ཅན་ཆེད་དོ། མེན་ན་ཡུ་ཊི་བིད་ལེ་ཇིས་ལེ་ཅར་རེ་སང་ཨི་ཤེ་ཌུལ་ཚང་མ་ཀའོ་སིགས་ཤེ་ཌུལ་ཕིཕ་ཤེ་ཌུལ་ཡ་371A་གུན་ནི་ནང་ང་ཙམ་རིག་ཨིམ་པ་ཝར་མེནཊ་བཏང་སེ་ཡོད། ཏེ་གུན་མ་པ་ཝར་ཕུལ་དུག་ག་ལེ། སྤེར་ན་ཨིན་ན་ཟུག་གི་ལྟ་སེ་ཁྱེར་ན་སིགས་ཤེ་ཌུལ་ལི་སང་371A་བོ་མ་ཨིམ་པ་ཝ་རིང་དུག། ཀ་བོའི་སྤེ་ང་ཏང་ནཱ་ག་ལེནཌ་ན་ཡོད་དེ་ནོག། ལེ་ཀིན་ང་ཏང་ཡུལ་གུ་ཟེར་ནོག་ནཱ་ག་ལེནཌ་ཕུལ་ཕླེཇ་སི་ཊེཊ་ཅིག་ཨིན་ནོག། ཀ་བོའི་ནང་ཨ་སེམ་བི་ལི་ཡོད་དེ་ནོག། གཙོ་གཞུང་ངི་ཅི་ཞིག་ཁྲིམས་ཤིག་རྩ་ཁྲིམས་ཤིག་ཡོང་ན་ནམ་ཚུགས་པ་ནཱ་ག་ལེནཌ་ནི་ཨ་སེམ་བི་ལི་ཏེ་བོ་རེ་ཊི་ཕའི་མ་ཅོ་ན་ཨེ་པ་ལའི་ཆ་མི་རུག་ལོ། ས་ཀྱད་དེ་ཀ་འགྲོ། ཨིམ་པློའི་མེནཊ་དེ་ཀ་འགྲོ། ཀལ་ཅར་རེ་ཀ་ཅི་ས་ནར་གི་ཐོག་ན་ཨིན་ང་ཏང་ཨ་སེམ་བི་ལི་ཞིག་མེད་དེ་ནོག། སོང་པ་སང་ཡ་371A་གུན་ང་ཏང་ཨི་རུ་ཏེ་བོ་རེ་ལེ་ཝེནཊ་ཆ་ཅེས་མེ་ནོག། ཨིན་ནའང་པྲོ་བི་ཞན་སོ་སོ་རིག་ང་ཏང་ཏེ་བོ་ཕན་ནེ་འགྲོ། སོང་པ་སང་ང་ཙམ་ཞིག་མང་ཉུང་ཧ་གོ་ཁན་ནི་ཧི་སབ་སྤེ་ར་རིག་ཡུལ་བཞིན་གྱི་དག་སེ་ཐོག་པའི་ཀ་ཨིན་ན་ཟུག་སིགས་ཤེ་ཌུལ་ལི་པྲོ་བི་ཞན་གུན་ཀ་བོ་ལ་དྭགས་སྤེ་སི་ཕིག་ལ་དྭགས་རེ་ལེ་ཝེནཊ་ཅོས་སེ་ཨེ་པ་ལའི་ཆེ་ན་ང་ཏང་ངི་ལེནཌ་ང་ཏང་ངི་ཀས་ཊམས་ང་ཏང་ངི་ཨ་ཝེ་ནིའུས་ཊྲེཌ་ཚོང་ཏེ་ཚང་མ་སྐྱོབ་ཅེས་སི་ང་ཏང་ཏེ་ནང་ང་ཁག་ཅིག་ཡོང་དུག་ག་ལེ། ཏེ་ཕི་ཡ་ཞུ་ནོག། ཨིན་ནའང་པར་ཕེཀྚ་སིས་ཊེམ་ཅིག་ཤད་ཐོབ་བ་མེད་འགྲོ། ཏེ་ཕི་ཡ་ཞལ་ལྟ་ཟ་དགོས་ཤེས་དུག། བགྲོ་གླེང་ཟ་དགོས་ཤེས་དུག་ག་ལེ། ཌོ་མི་སའིལ་ལོ་ཡ་ཟེར་ཁན་ནི་དག་ས་ཞལ་ལྟ་རིག་སལ་ཨིན་ཡོད་དེ་ནོག། ང་ཏང་ཏེ་བོ་ཧ་གོ་གོས་ཤེས་པོ་ཡུ་ཁག་ཅན་ཨིན་ནོག། ཌོ་མི་སའིལ་ལོ་ཀ་བོ་སྐབས་ཐོག་སི་ཅ་ལག་ཅིག་ཚུལ་ལ་ཁྱོང་དུག། ལ་དྭགས་དང་ཁྱོང་ཅེས་ཨིན་ནོག། རང་བཞིན་ནི་ཏེ་སྤེ་ར་དག་ས་སལ་ལང་མེད་དེ་ནོག། འགྲོ་དོན་ནང་ཅོ་གོས་མེད་ཀྱག། ཏེ་བོ་ཐོབ་ནང་སྐབས་ཐོག་སི་སྤེ་ར་ཨ་ནོག། ཀ་བོའི་ནང་ང་ཕི་ལོག་པ་གུན་ནི་ཕི་ཡ་སྐབས་ཐོག་སི་ཕི་ཡ་ལོ་7་ནི་ཕི་ཡ་ལོ་10་ཕི་ཡ་དགག་བཞག་བཏང་ཅེས་མ་གཏོགས་དུས་རྒྱུན་ནི་ཕི་ཡ་དགག་བཞག་མ་ནེ་མེད་ཀྱག་ལེ། སོང་པ་སང་ཌོ་མི་སའིལ་ལོ་ཨིན་ན་ཟུག་གི་སྐབས་ཐོག་སི་ཕི་ཡ་ང་ཏང་ཕྲུ་གུ་གུན་ལ་ད་ཏེ་ཨེག་ཛམ་སི་ནང་དུག་ཅེས་ལ་ལས་སྣ་ཙལ་ཅེས་ཕི་ཡ་ཕན་ཐོགས་ཤིག་ཧྲིབ་ཅིག་ཕི་ཡ་དུན་གང་བསམ་པ་བཏང་སེ་ཙེག་ཕན་ཐོགས་ཡོང་ཅེས་མ་ནོག། མར་ཟི་ཕུགས་སི་ཕི་ཡ་མ་གཏོགས་ཕན་ཅེས་མེ་ནོག་ག་ལེ། ཏེ་ཕི་ཡ་ཌོ་མི་སའིལ་ལོ་ཡ་ང་ཏང་ཞལ་ལྟ་སལ་གོས་མ་ནེ་མེད་དེ་ནོག། ངའི་སྤེ་ར་གུན་ཏེ་ཕི་ཡ་ང་ཏང་ད་ལ་དྭགས་པ་གུན་ནི་སྤེ་རའི་ཀ་བབ་ཤེས་སི་ཕི་ཡ་ལ་དྭགས་སི་སྤེ་རའི་ནང་ང་ཏང་མིང་ནང་ཡུ་ཅོས་ཏེ་ཨིན་ན་ལེ། ཏེ་ནེ་ལུ་སིགས་ཤེ་ཌུལ་བོ་བཏང་ཅེས་པོ་ཆ་ན་ཁོ་རང་བཞིན་ནི་ཨ་མེན་མེནཊ་ཁྱོང་འགྲོ་གྱུར་བྱ་ཁྱོང་འགྲོ། དག་ས་སྤེ་ར་ནོག། འགྲོ་དོན་པོ་ཁོ་རང་ང་ཏི་ཀ་རོང་མ་ལེབ་བ་ནོག། ཅི་ཡ་ཟེར་ན་ནམ་ཚུགས་པ་ཚང་མ་ཅིག་སོང་སྟེ་འི་འགྲོ་དོན་པོ་མ་ཟེར་ན་ཨ་འོ་ན་ཞིག་ཨི་འོ་ན་ཞིག་རྒྱབ་ན་དུན་ན་ཟེར་ཁན་བོའི་ཀ་རོང་ལེབ་ཅེས་མེ་ནོག་ལེ། ཏེ་ཤེད་ཤུགས་ཤུགས་ཤེས་མེ་ནོག། སྲུང་སྐྱོབ་པོ་ལ་དྭགས་པ་རྒྱ་རྒྱབ་ན་རྒྱ་གོས་སང་ཏེ་ན་ཅང་ཐེ་ཚོམ་མེད་དེ་ནོག། དེ་རིང་ཞལ་ལྟ་ས་ལེ་ང་ཏང་སྲུང་སྐྱོབ་པོ་སིགས་ཤེ་ཌུལ་བོ་ང་ཏང་ཨེ་པ་ལའི་ཅོ་ཅུག་ན་ཀ་ཟུག་ཕོམ་ཅིག་ན་ཨེ་པ་ལའི་ཅོ་ཟེར་ཁན་མེད། ང་ཏང་རང་ཚང་ཀ་ཐེ་ཚོམ་སེ་ན་ཞལ་ལྟ་ས་ལ་མེད་ན་རྒྱ་གར་ནང་ཉམ་པོ་ང་ཏང་ཅི་སྤེ་ར་ས་ལེ། ཏེ་ཕི་ངས་ཞུ་བ་ཕུལ་ལེད་ཡུ་ཞལ་ལྟ་སལ་གོས་ཤེས་ཟུག་ཚང་མ་གྲབས་མཛད་གོས་ཤེས་ནོག། ཨིན་ནའང་ཧྲིད་དེ་སྤེ་ར་མ་ནེ་ཡོང་ཅེས་ཨིན་མེ་ནོག་ག་ལེ། ཧྲིད་སལ་གོས་མེད་དོ། ཧྲིད་རང་རང་ཐོག་པའི་ཀ་སེ་ཡ་ཟ་ཅེས་ཨིན་ནོག། ས་ལ་ཟ་ཅེས་ཨིན་ནོག། སོང་པ་སང་བརྩོན་འགྲུས་ཅོ་ཚང་མ་རག་ང་ཏང་ཚང་མ་འི་ལམ་ཞིག་ག་ལེབས་ཏེ་ཚང་མ་ལོག་སྟེ་ཡུ་གྱེན་ལ་ཁྱེར་ཅེས་སི་འགོ་ཟུག་ཅིག་ཆ་ན་སྤེ་ར་ཏང་ཅེས་ཤིག་འགོ་ཟུག་ཆ་ན་ངས་རེ་བ་ཅན་ད་སྤེ་ར་སལ་ཅེས་འགོ་ཟུག་ཅོ་ཨ་ཟ་དེ་འགྲོ། ཁག་ཁུར་ཚང་མ་ཡུ་མ་ཁག་ཁུར་ཨིན་ནོག། མི་མང་པོ་དེ་རིང་གཟིགས་སེ་བཞུགས་སེ་ཡོད་དེ་ནོག། རེ་བའང་ཆེན་མོ་བོར་ཏེ་ཡོད་དེ་ནོག། ཏེ་ནེ་ང་ཏང་ལ་དྭགས་སི་ན་སྤེ་ཡོད་དེ་ནོག། གོ་མང་ཅིག་སོང་སྟེ་ང་ཏང་ལ་དྭགས་སི་དོན་རྩེ་ཕི་ཡ་ཚང་མའི་ཕྱག་ལས་མཛད་ཀྱག། ཕྱིན་ཆད་ལའང་གོ་མའི་ཙོགས་ལ་ཡང་ཅིག་སོང་སྟེ་འི་ལས་པོ་གྱེན་ལ་ང་ཏང་ཚང་མ་ལོག་སྟེ་ཁྱེར་ར་ཟ་ཉན་ན་ངའི་བསམ་མེད་ན་ང་ཏང་ལམ་ཞིག་ག་ལེབ་ཐུབ་ཅེས་ཨིན་ནོག་ག་ལེ། དག་སའི་རྒྱ་གར་གཞུང་ངི་ཀུན་སློང་པོ་བཟང་པོ་ཡོད་ན་ལ་དྭགས་ལ་སྲུང་སྐྱོབ་ཏང་ཅེས་སི་ནང་ང་ཅང་སྐལ་ལས་བར་དོ་ཡ་ཧག་སྐྱིལ་ཡ་དཀགས་པོ་ཞིག་སྤེ་ར་མ་ནེ་ཡོང་ཅེས་མེད་ཀྱག། ཀ་ཟུག་གི་གཙོ་གཞུང་ངི་རྒྱལ་ཁག་ཇམ་མུ་ཀ་ཤི་མིར་རི་ནང་ང་370་ཁོ་རང་མེད་ཁན་ཅོས་ཏེ་འི་ཟུག་ལས་འགུལ་ཆེན་མོ་ཞིག་ནོག། ཀ་བོའི་ནང་ང་ཏང་ང་ཡུ་ཊི་ཐོབ། ཏེ་ན་ཙོགས་ལ་པྲོ་ཊེག་ཤན་ཀ་ལོས་སོ་མ་རི་ཁྱོངས་སེ་ཡ་ན་བཅུག་ཉན་ཅེས་ཞུ་ཏེ་ནོག། མ་བརྟན་པོ་ཆ་ཅེས་ནོག། ང་ཏང་ངི་དག་ས་རྩ་ཁྲིམས་སི་ནང་སྲུང་སྐྱོབ་ཅི་རིགས་འདུག། ཏེ་ན་མ་ནེ་མ་མོལ་ལ་ནོག་མ་ཟེར་ར་ནོག་རྒྱུ་སང་མེད་ཀྱག། ཏེ་ཕི་ཡ་མོལ་ཁན་གུན་ནི་ཡོང་མོལ་དུག་པ་ཡུ་ཀགས་པོ་ཆ་ཅེ་ནོག་ཡུ་ལ་མོ་ཆ་ཅེ་ནོག་ཀགས་པོ་ཆ་ཅེ་ཞིག་རྩོ་གཞུང་ངི་ཕི་ཡ་ཀུན་སློང་བཟང་པོ་ཡོད་ན་ཅང་མེད་ཀྱག། སོ་མ་ང་ཏང་ངི་སྲུང་སྐྱོབ་སྤེ་སོ་མ་ཁྱོངས་སེ་ཏང་ཉན་ཅེས་ཡོད་ཀྱག་ལེ། ད་ང་ཏང་ངི་རྒྱུས་ཡོད་ཁན་བོ་ཟེར་ཏེ་ནོག། ཏེ་ཕི་ཡ་ང་ཏང་རེ་བ་ཅོན་ཨི་རྩོ་གཞུང་ངི་ཀ་བོའེ་ང་ཏང་ཡུ་ཊི་ཏངས། ད་ཨི་ལ་དྭགས་པོ་ཀ་རྒྱ་གར་རི་རྒྱན་ཅིག་ཟེར་རེ་རྒྱན་ཆ་ཙོགས་ཨིན། ཟེར་རེ་ཐོབ་ཏེ་ཨིན། ཏེ་བོ་སྐྱོབ་ཅེས་སི་ཕི་ཡ་ང་ཏང་སྲུང་སྐྱོབ་ང་ཏང་རང་བརྩོན་དགོས་ཤེས་ཨིན་ནོག། ང་ཏང་རང་མ་མོལ་ན་རྩོ་གཞུང་ངང་ཨེ་ལོ་ཆེད་འགྲོ་མི་ཏང་ས་མེད་ན་ད་རྒྱལ་ལ་རག་སམ་སྟེ་ཏིག་སོང་སྟེ་དུག་ཅེས་ཨིན་ནོག། ཏེ་ཕི་ཡ་ལ་དྭགས་པོ་གང་པོ་གོ་མ་ང་ཏང་དབུ་སྐྱོང་གུན་ནི་ཀ་ཁག་ཨིན་ནོག། མི་མང་སེ་ང་ཏང་ཁ་རེ་མི་རེ་ཟེར་རང་ཉན་ཅེས་མི་ནོག། ཧང་གོ་ཅེས་མི་ནོག། དབུ་སྐྱོང་གུན་ནི་ད་ཨི་ཏུས་པེ་ཀ་ཁག་ཨིན་ནོག། མ་འོངས་པའི་ལ་དྭགས་པོ་སྐྱོབ་ཅེས་སི་ཕི་ཡ་ཀ་ཟུག་ཏེ་ཟ་ན་ཁ་ཆུལ་ན་བེ་ཅེས་ཡུ་ཊི་ཕི་ཡ་ང་ཏང་སྐུལ་མ་ཅོས་ཏེ་ན་ཙོགས་ལ་འུར་པོ་ཅོ་གོས་མེད་ཀྱག། ང་ཏང་ལ་ཆེན་མོ་འགྲུབ་ཏེ་ནོག། ད་ཨི་བོ་ད་རུང་བརྟན་པོ་ཅོ་ཅེས་སི་ཕི་ཡ་ཇུ་ཇུ་ཚང་མས་ལ་སེར་ཅིག་ཞལ་ལྟ་རིག་ལ་ཞིག་ཅོ་གོས་ཤེས་ཡོད་ཏེ་ནོག། ཏེ་བོ་ངའི་མ་ཧྲན་ཏེ་ཚང་མ་ལ་ཞུ་བ་ཕུལ་ལེ་ཇུ།